ຮົາຈະໃສ່ວັດຖຸດິບຄືຫອມໃຫຍ່ ຫຼືວ່າຫອມແດງ ມາຫອມເຊບກໍໄດ້ເນາະທຸກຄົນເນາະ. ນະທຸກຄົນ ໝໍ້ເປັນຕາກິນເນາະທຸກຄົນເນາະ ຕັ້ງເປັນຕາກິນແບບເປັນຕາແຊບແຮງນີ້ເນາະ. ເບິ່ງບັກຕາກ້ອງກິນນີ້ ໂອ້ຍ ແຊບບໍ່ຕາກ້ອງ? ຄັບ. ສະບາຍດີທຸກຄົນເນາະ ມື້ນີ້ມາພົບກັບເຮົາລາຍການສະແຕັກແດກທຸກມື້ເນາະທຸກຄົນ. ມື້ນີ້ເຮົາມີເມນູນຳສະເໜີກໍຄືຜັດເຜັດມາມ່າເນາະທຸກຄົນ. ຫຼາຍຄົນກໍຊິສົງໄສເນາະວ່າເມນູຜັດມາມ່າທີ່ໄປທີ່ມາມາຈາກໃສ. ບາງຄົນກໍຊິບໍ່ໄດ້ຍິນເນາະວ່າຜັດມາມ່ານີ້ມັນມາຈາກໃສ ຫຼືວ່າໃຜເປັນຄົນຄິດຄົ້ນ. ສູດຜັດມາມ່ານີ້ເປັນສູດຂອງເຮົາຄິດຄົ້ນເອງເນາະ. ຄິດຄົ້ນມາຈາກໃສນີ້ກໍມົ້ວໄປເລີຍເນາະ ແຕ່ກໍເກີດມາເປັນແບບເມນູຜັດມາມ່າເນາະ. ທີ່ເຮົາຂາດບໍ່ໄດ້ກໍຄືວັດຖຸດິບຂອງເຮົາເນາະ ມີດັ່ງນີ້ ນ້ຳຕານເນາະ ນ້ຳຕານແດງ. ສອງ ແນວນົວ ຂາດບໍ່ໄດ້ອີ່ຫຼີເນາະທຸກຄົນເນາະ ຂອງມັກ ຂອງແຊບຂຶ້ນກັບຜູ້ມັກ ໃສ່ຫຼາຍແຊບຫຼາຍ ໃສ່ໜ້ອຍແຊບໜ້ອຍ. ສາມ ພິກກະທຽມເນາະທຸກຄົນ ພິກແຫ້ງເດີທຸກຄົນ ເພາະວ່າພິກແຫ້ງມັນຈະເປັນແບບເຮົາຜັດແລ້ວມັນຈະໄດ້ແບບອັດຖະລົດແບບວ່າແດງເປັນຕາກິນເນາະທຸກຄົນເນາະ. ສາມ ນ້ຳມັນພືດເນາະທຸກຄົນ ແລ້ວກໍສີ່ ຂາດບໍ່ໄດ້ເນາະທຸກຄົນເນາະ ສຳລັບຄົນທີ່ວ່າບໍ່ມີແຟນ ແຕ່ວ່າຫອມເນາະ ທາງເຮົານີ້ມີເດີ ຫອມແດງ ຫຼືວ່າຫອມບົວໃຫຍ່ເນາະທຸກຄົນ ມີເນາະ. ໃຜທີ່ວ່າຢາກຫອມນີ້ ມາຫາເຮົາໄດ້ເລີຍ. ແລ້ວກະຕໍ່ໄປກໍຄືໃບກະເພົາເນາະທຸກຄົນ ໃບກະເພົາອິດ ມັນຊິຫອມ ແລ້ວກະເປັນຕາແຊບເນາະທຸກຄົນ. ແລ້ວກະສຸດທ້າຍກໍຄືລົດດີ ຫຼືວ່າຂະໜໍ່. ແລ້ວກະອັນສຸດທ້າຍເນາະທຸກຄົນເນາະ ທີ່ວ່າເປັນພະເອກຂອງເລື່ອງເນາະມື້ນີ້ເນາະ ເປັນພະເອກຂອງເມນູກໍຄືເສັ້ນມາມ່ານັ້ນເອງເນາະທຸກຄົນເນາະ. ຄັນທຸກຄົນພ້ອມແລ້ວ ເຮົາໄປເຮັດກັນເລີຍ Let's go! ນ້ຳເປົ່າເນາະທຸກຄົນ ໃສ່ລົງໄປ. ເຮົາຈະໃສ່ແບບພໍປະມານເນາະທຸກຄົນເນາະ ເພາະວ່າເຮົາຈະລວກມາມ່າເນາະ. ພໍ. ຂັ້ນຕອນຕໍ່ໄປກະມີແຕ່ຖ້າໃຫ້ໄຟເດືອດ ແລ້ວກະເຮົາຈະລວກມາມ່າເນາະທຸກຄົນເນາະ. ໂອ້ ເນາະທຸກຄົນເນາະ ລົມແຮງດີທຸກຄົນເດ້. ແລ້ວຄົນເບິ່ງເດ້ ມີຄົນລົມແລ້ວບໍ່? ອາກາດກໍເລີ່ມໜາວແລ້ວທຸກຄົນເດ້. ມີຄົນກອດແລ້ວບໍ່ ຄົນເບິ່ງ? ໜາວນີ້ກອດໃຜ ໜາວໃຈກອດໃຜໄດ້ແດ່ເນາະທຸກຄົນ. ມາກອດເຊບກໍໄດ້ເນາະທຸກຄົນ. ຫຼັງຈາກທີ່ວ່າຖ້ານ້ຳເດືອດເນາະທຸກຄົນ ຕອນນີ້ນ້ຳເດືອດແຮງແລ້ວເນາະ ເຮົາຕ້ອງເອົາມາມ່າລົງໄປລວກເນາະທຸກຄົນເນາະ. ນ້ຳເດືອດແລ້ວ ໃສ່ມາມ່າລົງໄປເລີຍເນາະທຸກຄົນ ໃສ່ລົງໄປເລີຍ. ຖ້າມາມ່າສຸກ ດຽວເຮົາຈະມາຜັດມາມ່າກັນເລີຍເນາະທຸກຄົນເນາະ. ສຳລັບເສັ້ນມາມ່າເນາະທຸກຄົນເນາະ ບາງຄົນກໍຢາກຖາມວ່າ ເຮົາຊິເຮັດແບບວ່າໃຫ້ມັນນຸ້ມ ຫຼືວ່າແບບໃຫ້ມັນເປື່ອຍ. ເຊຟຊິບອກເນາະ ໜຶ່ງກໍຄືແບບວ່າເຮົາລວກມາມ່ານີ້ຕ້ອງບໍ່ໃຫ້ມັນສຸກ ບໍ່ໃຫ້ມັນສຸກເກີນໄປເນາະທຸກຄົນ ແບບວ່າໃຫ້ມັນແບບສຸກສ່ຳໜຶ່ງນະທຸກຄົນ ແບບວ່າບໍ່ໃຫ້ມັນເປື່ອຍເກີນໄປເນາະ ເພາະວ່າເຮົາຍັງຊິໄປລວນນ້ຳມັນ ແລ້ວກໍໄປຜັດຢູ່ເນາະທຸກຄົນເນາະ. ເສັ້ນມາມ່າເຮົາຕ້ອງບໍ່ໃຫ້ມັນສຸກເກີນໄປ ແລ້ວກໍບໍ່ໃຫ້ມັນແຫຼວເກີນໄປເນາະທຸກຄົນ ແບບພໍດີພໍດີເນາະ ເພາະວ່າເຮົາຍັງຊິໄປຜັດຕໍ່ເນາະທຸກຄົນ. ຫອມຂະໜາດເລີຍທຸກຄົນ ຕາກ້ອງ ຫອມຢູ່ບໍ່ຕາກ້ອງ? ຫອມແບບເປັນເອກະລັກຂອງແບບວ່າມາມ່າໄວໆ ຫຼືວ່າໝີ່ໄວໆເນາະທຸກຄົນ ແບບມັນຈະຫອມເປັນເອກະລັກຂອງມັນເລີຍເນາະ. ນີ້ເນາະທຸກຄົນເນາະ ພໍດີເລີຍເນາະ ຕອນນີ້ເນາະ ໝີ່ມາມ່າຂອງເຮົາ ເຮົາຈະບໍ່ໃຫ້ມັນສຸກເກີນໄປເນາະ. ຂັ້ນຕອນຕໍ່ໄປເຮົາກໍຖອກນ້ຳອອກເນາະທຸກຄົນ ແລ້ວກໍມາຖອກໃສ່ກະໂຕກເນາະ. ແມ່ນາງນ້ອຍທໍລະນີ ຫຼົບເດີ ນ້ຳຮ້ອນ ນ້ຳຮ້ອນ ນ້ຳຮ້ອນເນາະທຸກຄົນເນາະ. ຫຼັງຈາກເຮົາຖອກນ້ຳອອກແລ້ວເນາະ ເຮົາຈະມາຖອກໃສ່ກະໂຕກເນາະທຸກຄົນ. ເອົາລະທຸກຄົນ ຂັ້ນຕອນຕໍ່ໄປເປັນແບບຜັດມາມ່າເນາະທຸກຄົນເນາະ ຄືຢູ່ບໍ່ວະ? ຮະ ຂັ້ນຕອນຕໍ່ໄປເນາະທຸກຄົນ ເລີ່ມຜັດກັນເລີຍເນາະ. ຂ້າງກະທະ ຫຼືວ່າຂ້າງໝໍ້ ນ້ຳມັນພືດເນາະທຸກຄົນ ໃສ່ລົງໄປ. ຖ້າໃຫ້ນ້ຳມັນເດືອດເນາະທຸກຄົນ ດຽວເຮົາຈະໃສ່ພິກກະທຽມລົງໄປ. ນ້ຳມັນເດືອດເນາະທຸກຄົນເນາະ. ຂັ້ນຕອນຕໍ່ໄປ ເຮົາຈະໃສ່ພິກກະທຽມເນາະທຸກຄົນ ທີ່ວ່າເຮົາຕຳແລ້ວເນາະ ໃສ່ລົງໄປເລີຍເນາະທຸກຄົນ ໃສ່ລົງໄປ. ໂອ້ ໄຟເດືອດແຮງເນາະທຸກຄົນເນາະ. ຈຽວເນາະ ຈຽວພິກເນາະ ໃສ່ມາມ່າລົງໄປເລີຍເນາະທຸກຄົນເນາະ ໃສ່ລົງໄປ. ເຮົາຈະຄົນເນາະທຸກຄົນ ຄົນເພື່ອໃຫ້ເສັ້ນມາມ່າເຂົ້າກັນກັບພິກຂອງເຮົາເນາະ. ຖ້າມັນຕິດໝໍ້ໜ້ອຍໜຶ່ງກະ ເຮົາຈະໃສ່ນ້ຳໜ້ອຍໜຶ່ງເນາະທຸກຄົນ ໃສ່ນ້ຳລົງໄປ. ໂອ້ ບໍ່ໜ້ອຍເດີທຸກຄົນເດ້ ກະຕິດໝໍ້ເນາະທຸກຄົນ ຫຼືວ່າໄຟແຮງພໍບໍ່ຈັກທຸກຄົນເນາະ. ຄົນເນາະທຸກຄົນ ບາດນີ້ ຄົນ ຄົນ ຄົນ. ຫອມຂະໜາດເນາະທຸກຄົນ. ຕາກ້ອງວ່າໄດ ຫອມບໍ່? ຫອມຂະໜາດເນາະ. ເນາະທຸກຄົນ ຂັ້ນຕອນຕໍ່ໄປ ເຮົາຈະໃສ່ວັດຖຸດິບຄືຫອມໃຫຍ່ ຫຼືວ່າຫອມແດງ ມາຫອມເຊບກໍໄດ້ເນາະທຸກຄົນເນາະ. ໃສ່ລົງໄປ ຄົນເນາະທຸກຄົນ ຄົນໃຫ້ມັນເຂົ້າກັນ. ໂອ້ ຫອມຂະໜາດເລີຍທຸກຄົນເດ້ ຫອມຂະໜາດເລີຍ. ເຮົາຈະຜັດຈົນກວ່າຫອມໃຫຍ່ຊິສຸກເນາະ ແລ້ວເຮົາຈະໃສ່ເຄື່ອງປຸງກັນເລີຍເນາະທຸກຄົນ. ຖ້າໃຫ້ຫອມບົວໃຫຍ່ສຸກກ່ອນເນາະ. ກິ່ນຫອມຂະໜາດທຸກຄົນເອີຍ. ກິ່ນຫອມຂະໜາດນັ້ນທຸກຄົນ ຫອມຂະໜາດ. ບໍ່ເຕະເດີ ບໍ່ເຕະດັງຕາກ້ອງເດີ ບໍ່ຕາກ້ອງ. ແຊບໆ ຫອມຂະໜາດນັ້ນທຸກຄົນເນາະ. ນີ້ທຸກຄົນ ຫົວຜັກບົວໃຫຍ່ສຸກແລ້ວ ເຮົາຈະມາໃສ່ເຄື່ອງປຸງກັນເລີຍເນາະທຸກຄົນ. ຂອງຫວານສຳລັບຄົນທີ່ວ່າມີຄວາມຮັກ ຫວານຂະໜາດທຸກຄົນເອີຍ ຫວານຈົນມຸດຂຶ້ນໄປເລີຍນີ້. ນ້ຳຕານທຸກຄົນ ນ້ຳຕານແດງໃສ່ລົງໄປເນາະ. ໃຜມັກຫວານກໍໃສ່ຫວານ ໃຜບໍ່ມັກບໍ່ຫວານກໍໃສ່ໜ້ອຍໜຶ່ງເນາະທຸກຄົນ. ສຳລັບບັກຕາກ້ອງນີ້ເນາະ ບັກຕາກ້ອງມັນມັກຫວານເນາະ ຫວານຕ້ອງໃສ່ໃຫ້ມັນແບບຫຼາຍໆເນາະທຸກຄົນ. ໃສ່ເບິດເລີຍເນາະທຸກຄົນ ມີຊອງເນາະ ແນວນົວເນາະ ຂອງແຊບກັບຜູ້ມັກເນາະ. ໃສ່ຫຼາຍແຊບຫຼາຍ ໃສ່ໜ້ອຍແຊບໜ້ອຍ. ແຕ່ວ່າເຮົານີ້ຊິໃສ່ໜ້ອຍໜຶ່ງ ແຕ່ວ່າບັກຕາກ້ອງມັນວ່າມັນມັກນົວເນາະ ກໍຊິໃສ່ແບບວ່ານົວສຸດໆເນາະທຸກຄົນເນາະ. ໃສ່ເບິດເລີຍເນາະ ໃສ່ເບິດເລີຍ. ໂອ້ຍ ປານນີ້ຜົມຊິບໍ່ຫຼົ່ນບໍ່ທຸກຄົນ. ຄົນກ່ອນເນາະ. ຕໍ່ໄປ ລົດດີ ຫຼືວ່າແຈ່ວມາມ່າເນາະທຸກຄົນ ໃສ່ລົງໄປ. ເຮົາຈະໃສ່ບໍ່ເບິດເນາະທຸກຄົນ ເພາະວ່າເຮົາໃສ່ແປ້ງນົວຫຼາຍແລ້ວເນາະ. ຄົນເນາະທຸກຄົນ. ຫອມຂະໜາດເລີຍທຸກຄົນເອີຍ. ເອົາ ນ້ຳແຫ້ງແລ້ວ ໃສ່ນ້ຳໜ້ອຍໜຶ່ງທຸກຄົນເດີ. ໃສ່ນ້ຳ ໃສ່ນ້ຳ ມັນແຫ້ງແລ້ວ. ໂອ້ ກໍໃສ່ໜ້ອຍໜຶ່ງ ບໍ່ໜ້ອຍເນາະທຸກຄົນເນາະ. ຂັ້ນຕອນຕໍ່ໄປເຮົາກໍມີແຕ່ຖ້າວ່າໃຫ້ເຄື່ອງປຸງມັນເຂົ້າກັນເນາະ ແລ້ວກໍຈະໃສ່ແບບວ່ານ້ຳປາ ຫຼືວ່າຕົບທ້າຍດ້ວຍໃບກະເພົາເນາະທຸກຄົນ. ຫອມແທ້ຕາກ້ອງເອີຍ ຫອມອີ່ຫຼີ. ເວົ້າຫອມມື້ນີ້ 10 ເທື່ອທຸກຄົນເດ້ ມັນຫອມເກີນນະທຸກຄົນ ຫອມຂະໜາດເລີຍ. ປານນີ້ຕາກ້ອງອື່ນນ້ຳລາຍໄປຈັກຕາກ້ອງ ແມ່ນບໍ່? ຟ້າວເຮັດ ຟ້າວເຮັດຢູ່ທຸກຄົນເດ້. ຫອມຂະໜາດເລີຍເນາະທຸກຄົນ. ຂັ້ນຕອນສຸດທ້າຍເນາະ ຫຼັງຈາກທີ່ວ່າເຮົາຜັດເຄື່ອງເທດ ຫຼືວ່າເຄື່ອງອີ່ຫຍັງເຂົ້າກັນແລ້ວເນາະ ເຮົາຈະໃສ່ນ້ຳປາ ນ້ຳປາ ແລ້ວກໍຕົບທ້າຍດ້ວຍໃບກະເພົາເນາະທຸກຄົນ. ນ້ຳປານີ້ແລ້ວແຕ່ຄົນມັກເນາະ ຊິໃສ່ຫຼາຍ ຫຼືວ່າໃສ່ບໍ່ຫຼາຍກໍແລ້ວແຕ່ເນາະ ແຕ່ວ່າເຮົາຈະໃສ່ໜ້ອຍໜຶ່ງ ເພາະວ່າເຄື່ອງເທດເຮົາໃສ່ໄປແລ້ວເນາະ. ໃສ່ລົງໄປ. ຮະ? ເອີ ບໍ່ເຄັມດອກ ເຄັມເຮົາກໍໃສ່ນ້ຳ. ເຮົາຢາກເຮັດລາຍການໃຫ້ເດີຊັ້ນນະ. ເອົ້າ ມຶງຄົນເອົາແລ້ວ ມຶງຊີມມາກ່ອນ ມາຊີມມາກ່ອນຊະ. ເຮົາຈະຈົ່ງໄວ້ໜ້ອຍໜຶ່ງເນາະ ໄວ້ຕົບແຕ່ງໜ້າຜັດມາມ່າຂອງເຮົາເນາະ ເພື່ອມັນຈະສີສັນແບບຈະໜ້າກິນເນາະທຸກຄົນ. ຄົນກັນເລີຍ ນີ້ ຖອກໃສ່ເລີຍເນາະ. ສີສັນເປັນຕາກິນອີ່ຫຼີທຸກຄົນເດ້. ຫອມຂະໜາດເລີຍ ເຕະດັງບັກຕາກ້ອງນະ ບໍ່ຢາກບັກຕາກ້ອງ. ເປັນຈັ່ງໃດຕອນນີ້? ຫອມຂະໜາດເລີຍເນາະທຸກຄົນເນາະ. ນີ້ເນາະ ນີ້ເນາະທຸກຄົນ ເສັດເປັນທີ່ຮຽບຮ້ອຍເນາະ ເມນູຜັດມາມ່າຂອງເຮົາເນາະທຸກຄົນ. ມື້ນີ້ແລ້ວໆເນາະທຸກຄົນເນາະ ເຮົາມາຈັດຈານຈັດກະໂຕະກັນເລີຍເນາະທຸກຄົນ ເພື່ອທີ່ວ່າເຮົາຈະເອົາໄປເສີບໃຫ້ບັກຕາກ້ອງເນາະ. ຕອນນີ້ບັກຕາກ້ອງມັນກືນນ້ຳລາຍແຮງແລ້ວຕອນນີ້ ເພາະມັນຫອມແຮງເນາະທຸກຄົນ. ຈັດລົງໄປເລີຍ ແຕ່ວ່າຫອມອີ່ຫຼີທຸກຄົນເດ້ ບໍ່ໄດ້ຕົວະຄົນ ບໍ່ຕົວະຄົນເບິ່ງເນາະທຸກຄົນ. ນີ້ທຸກຄົນ ແລ້ວເປັນທີ່ຮຽບຮ້ອຍເນາະ ຜັດເຜັດມາມ່າຂອງເຮົາເນາະທຸກຄົນ. ຫອມແດງແອມແຕ້ມ ເປັນຕາແຊບອີ່ຫຼີທຸກຄົນເນາະ. ແລ້ວເປັນທີ່ຮຽບຮ້ອຍເນາະ ພ້ອມເສີບ ບັກຕາກ້ອງ ພ້ອມເສີບນີ້ ນີ້ ມາ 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 ແຊບໆ ຫອມໆ ໂລດຕາກ້ອງເອີຍ. ຕາກ້ອງເຮົາມາເນາະ ໃຫ້ຕາກ້ອງມາຊີມ ຫຼືວ່າມາສະແຕັກນີ້ເນາະທຸກຄົນເນາະ. ຫອມຂະໜາດເນາະ. ມາ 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 ທຸກຄົນມາ ສະບາຍດີເດີ. ມາ ມາ ມາກິນນຳກັນ ມາກິນນຳກັນ. ສີສັນຄືເປັນຕາແຊບແທ້ວະ. ເປັນຕາແຊບແຮງເນາະທຸກຄົນເນາະ. ດຽວເນາະທຸກຄົນ ໄປລອງຊີມເບິ່ງ. ດຽວຊິຂໍກິນເບິ່ງກ່ອນເດີ ລອງຊີມເບິ່ງກ່ອນເດີ. ຄຳໃຫຍ່ໆເນາະ. ປາດໂທ້ ເປັນຕາກິນບໍ່ຕາກ້ອງ? ໂອ້ ເປັນຕາແຊບຂະໜາດເນາະທຸກຄົນ. ບໍ່ແມ່ນເປັນຕາກິນເນາະທຸກຄົນເນາະ ຕັ້ງເປັນຕາກິນແບບເປັນຕາແຊບແຮງນີ້ເນາະ. ເບິ່ງບັກຕາກ້ອງກິນນີ້ ໂອ້ຍ ແຊບບໍ່ຕາກ້ອງ? ຄັບ ສຸດຍອດບໍ່? ສຸດຍອດ ແຊບອີ່ຫຼີ ສີສັນເປັນຕາກິນອີ່ຫຼີທຸກຄົນນີ້ ແດງແອມແຕ້ມຢູ່. ມາເດີທຸກຄົນເດີ ນີ້ເດີ ຄຳໃຫຍ່ໆໂລດເນາະທຸກຄົນ. ບັກຕາກ້ອງມາເພື່ອ FC ທຸກຄົນໄດ້ເດ້ນີ້. ໃຜເຫັນທີ່ວ່າຢາກນຳ ກໍສາມາດຈົດຈຳ ຫຼືວ່າເອົາໄປເຮັດຕາມກໍໄດ້ເນາະ. ສູດເຮົານີ້ບໍ່ຫວງເນາະ ເພາະວ່າສູດເຮົາຄິດຄົ້ນມາເອງເນາະ. ໃຜຢາກເອົາໄປເຮັດ ຫຼືວ່າເອົາໄປເຮັດກິນແບບກັບແກ້ມອີ່ຫຍັງກໍຕາມເນາະ ເອົາໄປເຮັດໄດ້ເລີຍທຸກຄົນເນາະ. ເຮົາບໍ່ຫວງເນາະ. ມາເລີຍທຸກຄົນເນາະ ມາເລີຍ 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 ແຊບໆນຳກັນ. ແຊບອີ່ຫຼີທຸກຄົນ ຍົກໂປ້ເລີຍ. ເອົາທຸກຄົນ ຄຳໃຫຍ່ໆເລີຍເນາະ ຄຳໃຫຍ່ໆໂຕໆເລີຍ ຄຳຕາສວດທຸກຄົນເລີຍ. ແຊບເລີຍທຸກຄົນ. ເປັນໄງຕາກ້ອງ? ແຊບ ແຊບບໍ່? ສູດແບບວ່າຄິດຄົ້ນມາເອງເນາະທຸກຄົນເນາະ ໃຜກໍໜ້າຈະບໍ່ຮູ້ເນາະ. ເອົາລະທຸກຄົນເນາະ ມາຮອດຕອນທ້າຍເນາະ. ບໍ່ແມ່ນວ່າໃຜໜ້າຈະຮູ້ ແບບສູດນີ້ ມັນເປັນສູດທີ່ທາງເຮົາເຮັດຂຶ້ນມາເອງ. ແຕ່ວ່າຄົນອື່ນກໍມີຢູ່ ມັນເປັນຜັດມາມ່າ ຜັດຂີ້ເມົາອີ່ຫຍັງໄປ. ມຶງບອກກໍໄດ້ ມຶງບອກກໍໄດ້. ແຕ່ວ່າສູດນີ້ນັ້ນ ເຮົາຄິດຄົ້ນກັນຂຶ້ນມາເອງຊື່ໆນະ. ແບບອາດບໍ່ໄດ້ຄິດຄົ້ນມາຈາກຄົນອື່ນ ຍັງບໍ່ໄດ້ໄປກັອບຄົນອື່ນນະ. ແຕ່ວ່າຄົນອື່ນກໍມີເນາະ ຜັດມາມ່າແບບອື່ນຊີ້ນະ. ແມ່ນເນາະທຸກຄົນເນາະ. ແຕ່ວ່ານີ້ເຮົາກິນແບບແກ້ມເຫຼົ້າ ແກ້ມອີ່ຫຍັງແບບສາຍຂີ້ເຫຼົ້ານະ. ເວົ້າງ່າຍຄືສາຍກັບແກ້ມເນາະທຸກຄົນເນາະ. ສູດນີ້ເປັນແບບວ່າເຮົາຄິດຄົ້ນຂຶ້ນມາເອງເນາະ ແບບວ່າບາງຄົນກໍຊິບໍ່ໄດ້ຍິນເນາະ ແຕ່ວ່າເຮົາກໍຄິດຄົ້ນມາເອງເນາະ. ສາຍກັບແກ້ມນີ້ຕ້ອງຍົກໃຫ້ເຮົາສອງຄົນໄດ້ເລີຍເນາະ. ເອົາລະທຸກຄົນເນາະ ຕອນສຸດທ້າຍເນາະ ເຮົາມາເຖິງທ້າຍຄລິບແລ້ວເນາະ. ຝາກທຸກຄົນກົດໄລກົດແຊ ກົດຕິດຕາມເນາະ. ຖ້າວ່າຍອດໄລເຖິງ ຫຼືວ່າຄົນຕິດຕາມ ຄົນກົດໄລກົດແຊຫຼາຍເນາະ ເຮົາຈະມີ EP ຕໍ່ໄປເນາະ. ສຳລັບຕອນນີ້ນີ້ ເຮົາຊິໄດ້ຂໍລາທຸກຄົນໄປພຽງເທົ່ານີ້ເນາະ ເພາະວ່າບັກຕາກ້ອງມັນຫິວແຮງຕອນນີ້ ມັນກິນຢ່າງດຽວເລີຍເນາະທຸກຄົນເນາະ. ເອົາລະທຸກຄົນເນາະ ຝາກກົດໄລກົດແຊ ກົດຕິດຕາມລາຍການຕໍ່ໄປເນາະ ວ່າເຮົາຊິເຮັດເມນູຫຍັງ. ຖ້າວ່າຄົນຕິດຕາມຫຼາຍ ຄົນກົດແຊຫຼາຍ ເຮົາຈະໄດ້ມີ EP ຕໍ່ໄປເນາະທຸກຄົນ. ເອົາເນາະ ຂໍຂອບໃຈທຸກຄົນເນາະ. ຢ່າລືມ ໃຈ ກົດໄລກົດແຊຫຼາຍ.